ଟୁ ନ୍ୟୁ ଭିଡ଼ିଓ ସ୍ୱାଗତ। ଆଜ୍ ବହୁତ ଦିନ ହେଲା ନୂଆଖାଇ ବୁଲିଛେ, ଚାଲ ଆଗେ ଯିମା। ଆମେ ଗାଁନୁ ବାହାରି ଗଲୁ, ଯିମା ଆଗକେ ଚାଲ। ଆମେ ଗୁଡ଼ି ପାଖେ ଆସିଗଲୁ, ଗୁଡ଼ି, ନୂଆହାତୀ ଗୁଡ଼ି ଯେନ୍ଟା କହେସନ୍, ମା ଦେବୀଙ୍କର। ଦେଖିପାରୁଥିବେ ଆପଣ। ତ ନଦୀକେ ଗାଧି, ଇଆଡ଼େ ଆମେ ତିନି ଲୋକ ଅଛୁଁ, ଫିର୍ ଇଆଡ଼େ ଆସୁଛନ୍ ଚାର୍ ଲୋକ, ମିଶିକରି ସାତ ଲୋକ ଆମେ, ଫିର୍ ଆମର୍ ବନ୍ଧ ଆଡ଼ୁ ଆସୁଛନ୍ ନଅ ଲୋକ। କଣ୍ଟିନ୍ୟୁ ଫ୍ୟାମିଲି ଆମର୍ ସବୁ ଗ୍ୟାଙ୍ଗ, ଆମର୍ ଗାଧୁଆ ଗ୍ୟାଙ୍ଗ ଜୁଟି ଯିମା ନଦୀରେ, ଫାଇନାଲି ଗାଧି କରି ଆସ୍ମା, ଦେଖାମା ଆପଣଙ୍କୁ କେନ୍ତା ଗାଧୁସୁଁ ଆମେ। ଚାଲ ଆଗକେ ଯିମା। ଫାଇନାଲି ଆମେ ଆସିଗଲୁ, ଦେଖିପାରୁଥିବେ ଆମର୍ ଦୋସ୍ତ ମାନେ ପାଖେ ଇଆଡ଼େ ଚାର୍ ଲୋକ କହିଥିଲି ଆପଣଙ୍କୁ, ଚାର୍ ଲୋକ। ସେଟା ଗୋଟେ ହାଇ କରିଦେ। ହଁ, ସେଟା ଗୋଟେ ଅଛି। ଏଇ ରାସ୍ତାରେ ଆସିଛନ୍ ସେମାନେ। ଯେନ୍ତା ଚାରି ଜଣ କହିଥିଲୁ, ପାଞ୍ଚ ଜଣ ଗଲେ, ଏଇ ରାସ୍ତାରେ ଆସିଲେ, ରାସ୍ତାରେ ରହିଦିଅ। ଦେଖିପାରୁଥିବେ ଆମ ଦର୍ଶକମାନେ। ଫେର୍ ଏଇ ରାସ୍ତାରୁ, ଏଇ ରାସ୍ତା ଯେନ୍ ଆଗେ ଅଛି, ଆଗେ ଅଛି, ଦେଖ, ଏଇ ରାସ୍ତାରେ ନଅ ଜଣ ଆସିବେ। ଆମେ ଏଇ ରାସ୍ତାରେ ଯିମା ନଦୀକେ। ଏଇ ରାସ୍ତାରେ ଯିମା, ଏଇ ରାସ୍ତାରେ ନଅ ଜଣ ଆସିବେ। ଫାଇନାଲି ଚାଲ ନଦୀକେ ପହଞ୍ଚ, ଦେଖାମି। ସେମାନେ ଆସୁଛନ୍, ସେଇଟା ଆସୁଛନ୍ ନ। ଗଛ ଆଡ଼ିଛେ, ଦେଖି ନି ପାରେନ୍ ଆପଣ। ଆସୁଛନ୍, ସାମନାକେ ଆସିଲେ ଦେଖାମି, ଲାଷ୍ଟ ତକ୍ ଦେଖନ୍। ଚାଲ ଆଗେ। ପହଞ୍ଚି ଗଲୁ, ପହଞ୍ଚି ଗଲୁ ମାନେ ଫାଇନାଲି ଇଆଡ଼େ ଜୋରଟା, ଜୋର ଗୋଟେ ପଡ଼୍ସି। ଜୋର ପାର ହେଲେ ଯାଇ କରିକି ନଦୀକେ ଯିବାର୍ ପଡ଼୍ସି। ପହେଲା ଆପଣମାନକେ ଜୋରକେ ଦେଖାମି। ଜୋରକେ ତ ପାର ହେଇ ସାରିଲୁନ, ସଙ୍ଗେ ଆଗକେ ଚାଲ, ଦେଖମା। କେନ୍ତା ସେ ଦେଖମା, ଚାଲ। ପହଞ୍ଚି ଗଲୁ। ଚାଲ, ଗାଧମା, ଏଛେନ୍ ଯିମା ଘର୍। ନୌକା ବେଶୀ ନୌକା ଏଟା। ପାଣିକେ ପଦ୍ମ ସାଫ୍ କରୁଛନ୍। ଦେଖିପାରୁଥିବେ, ପହଞ୍ଚି ଗନୁ ଆମେ ନଦୀରେ, ଇହାଦେ ଗାଧା ଗୁଧି କର୍ମା। ଆମର ଦେଖ, ଏଇଟା ଦାଦା ଘରି ଟାମୁଛନ୍, ଦେଖ ଏଇଟା। ଦେଖ ଏଇଟା ଘରି ଟାମୁଛନ୍। ଏନେ ଗାଧୁଛନ୍, ଦେଖ ଏଇଟା। ଏଇଟା ଘରି ଟାମୁଛନ୍। ଚାଲ ଦେଖେଇଦେମୁ ଘଲି କେତେ ଟାମୁଛନ୍, ଚାଲ ଦେଖେଇଦେମୁ। କି ଟାମୁଡ଼ି ଚାଲେ ନା ଦା। ପୁରା କି ଟାମୁଡ଼ି ଦେଲେ ନା। ଚାଲ ଦେଖେଇଦେମୁ ଟାମୁଛନ୍ ଯେ। ଦେଖ, ଏଇଟା ପଡ଼ଲା ନା, ଗୋଟେ ଧରଲେ ଫେରଲେ ଯେ। ଦେଖ, କେନ୍ତା ଟାମୁଡ଼ସି ଦେଖ ଏଇଟା। ଏଇଟା ନିନ ବୋଲଛନ୍। ଗୋଟେ ମିଲଲା। ଘଲି କେନ୍ତା ଦେଖେଇ ଦିଅ। ଦେଖ, ଘଲି ଏନ୍ତି ଥିସି, ଦେଖ ଏଟା। ଚଲ, ଆମେ ଗାଧସୁଁ, ଚାଲ। ଘଲି କେନ୍ତା ଦେଖଲ, ଯିମା ଗାଧମୁ, ଆଜି ମୁଁ ଘର୍ ଚାଲ। ଫାଇନାଲି ଗାଧି ଗୁଧା ସାରନୁ।